ມີວັດວາອາຮາມ ຮີດຄອງປະເພນີ ຂອງຈະລິຍະທຳ. ຕອນນີ້ຜົມຢືນຢູ່ບໍລິເວນງານບຸນຊ້າງ ຊຶ່ງເປັນງານໃຫຍ່ງານໜຶ່ງ ຊຶ່ງຊາວລາວຖືວ່າເປັນງານໃນລະດັບຊາດຂອງປະເທດລາວ. Performance. ກ້ອນກຳລັງທີໜຶ່ງ ແມ່ນຂະບວນແຫ່ທຸງຊາດທຸງພັກ ຊຶ່ງໝາຍເຖິງຄວາມເປັນຊາດລາວ ມີພັກປະຊາຊົນລາວເປັນ First in the parade of national and party flag showing Lao nation. ສັນຍະລັກຂອງແຂວງໄຊຍະບູລີ. ແຂວງໄຊຍະບູລີເປັນແຂວງໜຶ່ງໃນຈຳນວນແປດແຂວງພາກເໜືອຂອງສາທາລະນະລັດປະຊາທິປະໄຕປະຊາຊົນລາວ. ມີຄວາມອຸດົມສົມບູນໄປດ້ວຍທຳມະຊາດ, ປະຫວັດສາດ ແລະ ວັດທະນະທຳຂອງບັນດາເຜົ່າຢ່າງຫຼວງຫຼາຍ, ກາຍເປັນທ່າແຮງໃຫ້ແກ່ການສົ່ງເສີມການທ່ອງທ່ຽວໃນສະເພາະໜ້າ ແລະ ຍາວນານ. Following by the party flag has symbol of the hook and hammer mean with the strong relation between farmer and worker to protect and develop the nation. ຕາມດ້ວຍກ້ອນນາງສາວບັນດາເຜົ່າ ມີແປດນາງສາວ. ນາງສາວເປັນສັນຍະລັກໃຫ້ແປດເຜົ່າຢູ່ແຂວງໄຊຍະບູລີ ຄື ລາວ, ກະມຸ, ມົ້ງ, ອິວມຽນ, ຍວນ, ລື, ໄທດຳ ແລະ ໄບ. Following by the parade of eight beautiful ladies, which is symbol of the eight major nationalities who live in Xayaburi province. For instance, Khmu, Mong, Mien, Yuan, Lu, Tai Dam. ວ່າແມ່ນເປັນດິນແດນແຫ່ງອານາຈັກລ້ານຊ້າງ. ຕັ້ງແຕ່ປາງປະຖົມພຸ້ນ ຄົນລາວກ້າແກ່ນ ໃຊ້ຊ້າງແທນຊ່ວຍຍູ້ ຫຼາຍງານໄດ້ດົງເດີນ. ສາວໄຊຍະ ແຕ່ງງາມປະດັບເອ ອອນຊອນເດ ສຽງເວົ້າປະສານສຽງ. ແລະ ສຳລັບລຸ້ນທີສາມ ເຮັດໜ້າທີ່ຕີຕ້ານກັບຈັກກະພັດອາເມລິກາ ແຕ່ປີ 1955 ຫາປີ 1975 ພາຍໃຕ້ຄຳຂວັນທີ່ວ່າ ຍອມຕາຍດີກວ່າຍອມຈຳນົນ ເດັດຂາດບໍ່ຍອມໃຫ້ປະເທດຊາດຖືກຕັດແບ່ງ. ລຸ້ນທີສີ່ ເຮັດໜ້າທີ່ປົກປັກຮັກສາ ແລະ ສ້າງສາພັດທະນາປະເທດຊາດ ມີຄຳຂວັນວ່າ ສອງສາມັກຄີ, ສາມດີ, ສີ່ພັດທະນາ.